नमस्कार नायक ट्राभेलर को स्वागत कर नुआ भिडियो कुमार नायक। आज आप देखिए कि औषधमूलक गछ आम केन्द्रापड़ा केविके सब प्रकार गचर चारा मिल आप घर लगे पारे। आप आसतु सब प्रकार गछ मिल आप आसतु नियंतु आराम से गछ लगातु। आप कलरा कतुरु आप माने सब प्रकार गछ मिल देखो कलरा पाखे सब पारिक आस देखिए कलरा देखो केत बड़ बड़ कलरा भी है एमती आप बाउंश एपट सेपट बांधिदेवे मझे आमर जाल टांगीदेवे बढ़िया बढ़िया कलरा ही देखा कलर तो कलर देखा कलर देखा कलर आसन पाख देख केत बड़ बड़ कलरा भी होती आप नहीं लगे घरे खाते बहुत बड़ बड़ कलरा भी होती। समस्त अच्छा नहीं मेरे बतक अच्छा सब बढ़िया बढ़िया बतक हंस गोटे कौन ये धला घुषुड़ी भी अच्छा धला घुषुड़ी भी अच्छा देखते उठ उठ हलुनि से आराम से शोच तर से कहीं हल उठ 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 उठ
ଲାଗି ଆମର କୃଷି ବିଜ୍ଞାନ କେନ୍ଦ୍ର ଆଖି ପାଉନି ଏକର ଏକର ଜମିରେ ବ୍ୟାପିଛି ପୁରା ପ୍ରତ୍ୟେକ ପାଟେ ଆପଣ ଆସିବେ ସବୁ ପ୍ରକାର ଗଛର ଚାରା ନେବେ ଘରେ ଲଗେଇବେ ଆରାମସେ। କୁଆଡ଼େ ବ୍ୟାପିଛି ଆଖି ପାଇବନି। କୋଳି ଆମ୍ବ ପିଜୁଳି ମାନେ ସବୁ ଜିନିଷ ହେଇଛି ମାନେ ଆପଣ ଯାହା ଖୋଜିବେ ଏଠି ସବୁ ପ୍ରକାର ଗଛ ମିଳିବ ଚାରା ମିଳିବ ଆପଣ ନେଇକି ଲଗେଇବେ ଘରେ। କୁକୁଡ଼ା ପାଳନ ହେବି ପୁରା ହଁ ଏ ଛୁଆ ସବୁ ବିକ୍ରି ହେଉଥିବ ନାଇଁ ହଁ ଏ ଛୁଆ ବିକୁନାହାନ୍ତି ଛୁଆ ସବୁ ବିକ୍ରି ହେଉଛି ମାନେ ଏସବୁ କେତେ ଗୁଡ଼ା ଏଇଟା ହେଉଛି ଅଙ୍ଗୁର ଏଇଗୁଡ଼ା ଅଙ୍ଗୁର ଓହୋ ଏମିତିଆ ଗଛ ଅଙ୍ଗୁର ଲଟା ଖାଲି ନାଇଁ ଏଇଟା ଅଙ୍ଗୁର ନାଇଁ ଏଗୁଡ଼ା ହଁ ସେଇଟା କହୁଛ ଏସବୁ ଲଟା ରହୁଛି ନା ହଁ ଦିଆହେଇକି ଚାଷ ହେଉଛି ସବୁ ତାଙ୍କ ସେମିତି ବହୁତ କଲରା ହେଇଛି ଫଳିଛି କଲରା କଲରା ହଁ ହଁ ଏମିତି ଜାଲରେ ହେଉଛି ଆଉ ନାଇଁ ବାଉଁଶ ବାନ୍ଧି ଦେଇକି ଜାଲଟାକୁ ଟଙ୍ଗାଇ ଦେଲେ ବଢ଼ିଆ କଲରା ଫଳୁଛି ଆଉ ହଁ ଆମର କେନ୍ଦ୍ରାପଡ଼ା କେବିକେ ବହୁତ ବଡ଼ ଏରିଆରେ ବ୍ୟାପିଛି ଆମର ଏ ପୁରା କେନ୍ଦ୍ରାପଡ଼ା କେବିକେଟା ଆଖି ପାଉନି କୁଆଡ଼େ ଆପଣ ଯଦି ଆସିବେ ଏଠି ସବୁ ପ୍ରକାର ଗଛର ଚାରା ନେବେ ଘରେ ଲଗେଇବେ ଆଉ କ'ଣ ସବୁ ପ୍ରକାର ଗଛର ଚାରା ମିଳିବ।